Loytta afayonttum kataisi saate kumatti sitte hay Gaammo Televizhiine gaaf zayiste baadana giigiyaadhaas nashurute nashurura ከበቡሽ ብርሃኑ ላፉቶ ምርጫ ቦርደ የሉፍ ዳይ አዋተቱን እናዳብሹን ኪታ አትሳተይደ ካሽር ኢግንቶና ብርቹ ታዳብሽ ዲሞክራሲ ወጋዲቾ እርጉሰስ ማቂሱን ደረ ዞረ ኬትሲ ሩሳተይደ ኢትዮጵያ ድጫስ ጋድሩራ ወልከት አንጊንቶ ሲስማቂሱን ፕሮፌሰር ጃፋር ሳክሰይ ሩሳቱ ሲደም ኢትዮጵያ ቱሪዝም ካበ ዲጂታል ካበና ካቢንቶ ለኦኮቻ ጋለሊስ ማቂሲኒ ጸሉቶተይደም። ብርቹቲስና ሽሩኮቱን አድናን ላፉቶ ምርጫ ካበይ ሎና አላ ዳብሹን የሉዳ ወዳይ ኤን ኦርጉሰስ ማቂሱን ምርጫ ቦርደ ኪታ አትሳተይደ ብርቹቲስና ሾስ መሳይ ደምሰም። Laputo gade gidda maaqas kumutsu qoroy giiga maaqadasus dere ኤንኦይ ወርጉሴስ ማቂስ ኢትዮጵያ ብሔራዊ ቆሮ ቦርደ ሺሸሲ እንዳቶ ሜላዊት ወርቄ ኃይሉይ ሩሳተይን ኢትዮጵያ ብሔራዊ ማቂስ ቆሮ ቦርደ ውዳስ ጊጉሴስ ቆሮይ ጋዴ ይሶሱና ጊጊስ ኪርቤኝ አንጁታስ ሻአ ቤንትቴ ያ ሂደም። ኢትዮጵያ ብሔራዊ ቆሮ ቦርደ ሺሸሲ ሜላዊት ወርቄ ኃይሌ ዘሪስኬ ማቁኮ ቆሮ ካቤይ ሱሬና ጊጊስ ማቂ አለንደሲ ደረይ ኢጋ ኤንኤስ ማቁም ማዛጋቡትን ቦርደ ኦሊን ሂኮ ግሎቴ ህያቱስን አውደጋ ላፉቶ ኩሙት ቆሮስ ደረ እንአትሶሱን ጺጉሶስ ቆረሰሩስ ኤሪቴ አሴን ብሌ ካብሩን ካቢንቶቱን የስቴ ህያቱስን ሃክርበኝ ቆሮጋ ደረይ በአዳተት ሩሳዳሱን ዴሞክራሲ ሸኔ ጎኡታዳስ ብሽ እንአትሶን ጺጉሶ ካቤስ ጊጊስ ማቂስ ኤሩሳቱስን አረስቴ ካቤይ ደሬ ኤሩሶን እንአትሶስ ዶቅ ይደስ ማንጎይ የሴስ ማቂስ ሃክርቤና ኪታይ ደረጋ ኤሉዲ ኤላዳስ ብሽ ጊጊስ ማቂሱን ዜራቱስድም ቦርደይ ላፉቶ ኩሙት ቆሮ ካቤ ጌዥስ ፊቲ የሲስ ማሂ ካቤስ የሲስ ጊጉታ ጺጉሲ ሐማስ ማቂስ ኤሩሳትን ቆሮ ቦርዴ ኦዳኬ ማቁኮ ቆረስር ማዛጋቦ ካቤይ ኦተና 27ኩቼ 2017 ማሮ ላይስካፋ ማንጊ ማቂስኝ ኤሩቶተኝ ይሶስ ጻቆ ኢትዮጵያ ኒው ኤጀንሲ ጋፉቱን ደንግድም። ካሽሪ ኢግንቶና አላ ዳብሹን ዲሞክራሲ ወጋዲቾ ወርጉሰስ ማቂሱን ደረ ዞረኬት ሩሳተይደ ይሮን ብርቹቲ ሱተ የሲዝ አደ ዘሪ የስስካሽ ብርቼ ዲሞክራሴ ማንግስተ ካበሞደ ጽጉ ስብራ ኤሞርጉሰስ ማቂሲኒ ካሹቶቴይደም ደረ ሱንጊውቲ ዞረከስካ ደረ ባደ ማቂስ አዳቶ ታገሰ ጨፎይ ግንሶ ካበይ ዲሞክራሲ ካበስ ደንሶ ቴሶዛሱ ሰቃለና ማንጉቲ ዞሩታ ሺቆ ጋላበንቲ ሀተላዳይና ካቡተስ ካበ ሪፖርተ ሺሻቱ ሲደም ደረ ባደ ማቂሲኒ ካበ ከትሪ በዘተስካና አደ ወገናራ ኡዳዴ ጋደ ድጨተስ ማደስ ኦጋና ወለቃ ጉተባጋ ካቢንቶ ዶጊሱን ሩሳቱ ሲደም ሀካበ ኬትርካን ካቡተስ ካብሪ ጽጉሲ ብራ ኤሞይ ሂጌ ጋዲሶጋና ካቡቲንቶ ዶጊስ ደረባ ደማቂስ አዳቶ ታገሰ ጫፎይ ዜሪ ካበዛተሲኒ ታማሪስ አትርታይቦ ላጉሲራ ካበይኒ ወጩ ሰስባጋና ካቡታ ዳብሽ ታፊ እንጊራ ታፊ ኤፎ ካቤ ካቡተን ደስማቂሱን ኤሩሳቱ ሲደም ካበ ኬትሪኒ ወደ ቴክኖሎጂና ማዱ ተባጋይ ዲጨተስ ካበስ ወርጉሰሱ ተፋ ሀካበይ ጽ ግብረሃም ወርጉሰስ ማቂሱን ጽጉሲ ካሻቱ ሲደም ሃይጊንቶ ካበይኒ ጊጉሶ ካበይ ጋዴን የዋሰሉ ድረስ ማለት አትሰንዲ ደንሶ ማቂ ካቡታስ ኤሩሲ ዞሬ ከቲኒ ህገ መንግስቴ ጋዲስ ወግር ካሊ ጼሎ ካበይ ካቡታ ዳብሽ ደረሱንጊ ኡቲስ ገሪኒ አዋ ተጽፎ ወርጉሰስ ማቂሱን ኤሩሳቱ ሲደችና ሃናሾን ረሉ ሲሲ ኢዝ አተም። ኢትዮጵያ ድጫስ ጋድሩራ ወልከት አንጊንቶ ሲስማቂሱን ፕሮፌሰር ጃፋር ሳክሰይ ኤሩሳቱ ሲደ ይሮን ብርቹቲሱስ ገልገሎ አየለም። ቶቢያይ ኤሉዲ ድጫስ ጋድሪ ከፋ ብዞ ማቂስ ዓለመ ካትር ማባራ ልማቴ ፕሮጀክት ፕሬዝደንት ማቂሲ ፕሮፌሰር ጃፋር ሳክሴይ ኤሩሳተይደ ኢትዮጵያ ድጭቴ ኤረኑኮ አዲስ አበባን ብሌ ብሌ ኢትዮጵያ ካታምር ከፋ በንቲሴ ኢኮኖሜ ላሜ ጼሎይ ማቀስቴ ያቱሲደ ላይስካ አፍሪካ ጋድሪ ጉባኤ ሺቀሴ ወደ ኑየሴስካ ኡዳ ባጋና በንታሴ ላሜ ጉሙርሰስቴ ያቱሲደ ኮረንቴ ቡዶ ልማቴይ ዲጂታላይዜሽን ቴክኖሎጂይ ኦጌ ካበይ ዛንጋዴ ቡታይኒ ዛልኦይ ታይቡቴ ስርካፋ ኤራሎቴ ይኒ ማክሮ ኢኮኖሚ ድጭቴ ቤሰስቴ ያቱሲደ ኢትዮጵያይ ሃይንዞስ ካንቼ ማቃቼ ጉታሱራ ሞዲ ካባስ ማቂስ ቤሰስ ካበቴ ካባን ያቱሲደ ኢትዮጵያይ አዶ አዋናን አገስ ማንጎና ጎኡቲ ሐማስ ማቂስኒ ጼሉቶተይደ ወቲ አቀስ ባጋናን አርዳሴ ገሪኒ ኡየሳይ ማጋ ድጭንቶ የደስ ማቂስኒ ጼሉታቴን ያቱሲደ ማሽነናን ኮረንተና ጎኡቲ ቃርሜኒ ሎ ድጫስ ማቂስ ግብርና ወተናን ገሃስ ጎአይ ድጭንቶ ሃንጊስ ማቂሱን ጎሳ ወታይ ኢትዮጵያ ጋሃቴ ኤሩቲስ ካሻቱሲደ አዶ ፕሮጀክትር ካቤ ሉጼሱን ማቄ ባቡር ከሶና ወላ ኩቼ አይኩቲ ካቤ ወርጉሲስ ማቄሱን ሞዱሶቱ ሲደ ይችን ሃ ሪፖርቴ ኑሮ ኤሉሲሲ ኢዚ አቴ። ኢትዮጵያይኒ ዲጂታለ ቴክኖሎጂና ማዱቲንቶ በካቤሎ ኮቻ ጋር ሉሲንቶ ስስማቂሲኒ ጸሉቶቴደ ይሮን ብርቹቲ ሱተ የሲስ ንጋደ ኢትዮጵያ ሴሲስ መዱ ታሮ ማቄ ጼሎስ ማለዲ ውቲ ስራ አለመኮቻና ሩሰንዲ ሀቴኑታስ ኤን ለኦኮቻ ጋር ላይ ሊስማቂ ሲኒ ጼሉ ቲንቶ ቴስተም አዲስ ታመነ ላብ ላይ ሱስ ኑዛሱ ቲንቶ ኤሲቸስ ኦገይ ሀተላሙቱም ሀገሎ ወደ ቴክኖሎጂና ቱሪዝም ፖሊሴይ ሀገሉ ሚኒስቴር ኮቻና ካቡተስ ካበይኒ ጽጎ ማቂ ሲኒ ጼሉ ቶቴይደም ሀተ ወደጋ ኒዮ ጋራ ኒ ታሪከ ማቂ ስርቱ ከፈንቱሶ ካታካቶራ አፍላማ ኦባጋራ ኢትዮጵያ ኤሳና ኤሩተ ሱን ቱሪዝም ሀሪር አለመኩሙቱስ ኖሩ ሰንደስ ኦጌዶ ቲንቶ ስማቂስኒ ካሹቶቴደም ሀዲጂታለ ካበይ ቱሪስት ማቂስሪ ጋደ ጸለንት የሰስሪ ኤርፖርት ፋእኪ ሃንቂ ውሱን ጸለንተ ሻ ኤላዳውደስ ካቡተስ ካበይ ጉሙርተስ ማቂንቶቴደም ሀ ቱሪዝም ካበጋ ጋደ ጋይስስ ሃራ ድሩስ ማቄ ዲያስፖሪ ሩስ ኦገጊ ጉሶ ባጋ ካሺ ጸለስ ገሪኒ ኦገጊ ጉሶ ወርጉሰስ ማቂስኒ ካሹቶቴደም ከሲስ ፖሊሰና ካቡተስ ካበይኒ ዛነጋደ ምንዛሬ ዶቂሲራ ገለኮ ሞዲቸንቲ ላጎሺያ ካበባለ ስሩስ ካበ ኦገዶ እንዲራ ንጋደ ኢትዮጵያ አለመኮቻና ሩሶስ ብዚ ወገማቂስኒ ጸሉቶቴይደችና ሃናሾን ሮሉሲሲ ፋና ብሮድካስቲንግ ተም። ኡማ መናሽሩትሩኮ ኤሉሰናን ላፉቶ ምርጫ ቦርደስ የሉዳ ወዳይ እናዳብሹን ምርጫ ቦርዳይ ኪታ አትሳተይደም ካሽሪ ወላ ዜሮና ብርሹ ተዳብሹን ዲሞክራሲ ወጋይ ድጫ ዳብሹን ደረዞርኬት ኤሩሳተይደም ኢትዮጵያ የቱሪዝም ካቤ ወደ ቴክኖሎጂና ማዱቲ ካቢንቶ አለመኮቻና በካብር ጸሉሲንቶ ሲሲኒ ካሹቶተይደም አቲ ዛይሴ ፕሮግራሜራ ኑናራ ዶጋይቲ ዱትና ቦንቾና ኦይጭንቶ ኑብራይስስ ቀረዋይ ውዳደ ሳረቶስ ወደ ሎኦ ወደ ኢግንቶ ወደራ ካበ ወደ ማቃተብሹን ሎኦ ሄናቱን ሄኑቲንቶ የስተ።